ມື້ນີ້ລົງຂອງເສັດແລ້ວພີ່ນ້ອງ ລົງຂອງເສັດແລ້ວກໍລໍກິນເຂົ້າ. ມື້ນີ້ຊິພັກ ຊິບໍ່ໄດ້ຕີກັອບດຽວກ້ວຍດອກ ຄິດເບິ່ງແລ້ວລະ ກໍຊິພັກ. ກໍບໍ່ແນ່ ຄັນສວນທັກມາກໍອາດຊິໄດ້ໄປເອົາໃຫ້ເພິ່ນນະ ກໍບໍ່ແນ່ ລອງເບິ່ງກ່ອນ. ມັນເມື່ອຍ ແລ່ນຊ້ອນມື້ ມື້ຊ້ອນມື້ ມື້ຊ້ອນມື້ນີ້ ມັນກໍບໍ່ໄຫວກັນນະພີ່ນ້ອງ. ມັນກໍ ຮ່າງກາຍຂອງເຮົາກໍສູ້ບໍ່ໄຫວກັນ ຂັບລົດຂັບລານະ. ກໍລໍກິນເຂົ້າຢູ່ ແລ້ວກໍເສີດໄປບອກເພິ່ນ ໃຫ້ເພິ່ນເອົາມາສົ່ງນັ້ນລະ ກັບເຂົ້າກັບນ້ຳ. ກໍຊິແມ່ນແນວເກົ່າລະເບິ່ງຊົງ. ວັນເສົາພີ່ນ້ອງ ວັນເສົາ 31/6/69 31 ມົກກະລາ 69 ກໍລົງຂອງເສັດແລ້ວກໍແລ່ນອອກຈາກຈຸດລົງຂອງຫັ້ນ ແລ້ວກໍແລ່ນມາຈອດຢູ່ຂ້າງທາງ. ພໍໄດ້ກັບເຂົ້າແລ້ວກໍຊິແລ່ນເຂົ້າໄປລານຈອດຢູ່ໃນວັດທີ່ໃດທີ່ໜຶ່ງທີ່ວ່າງໆ. ງານການເຮົາກໍຢ່າໃຫ້ຂາດພີ່ນ້ອງ ງານການລະບົບເຟສບຸກເຮົາກໍສົ່ງງານໃຫ້ເພິ່ນຕະຫຼອດເລີຍນະ. ແຕ່ວ່າງານຂອງເຮົາປະຈຳ ເຮົາກໍພະຍາຍາມແລ່ນຂອງສົ່ງຕະຫຼອດ. ຖ້າຜູ້ໃດມີງານປະຈຳ ຫຼື ຕັດອ້ອຍຫຍັງຕ່າງ ກໍເຮັດໄປຕາມງານທີ່ເຈົ້າຂອງມີນັ້ນນະພີ່ນ້ອງ. ບໍ່ແມ່ນວ່າວິ່ງຕາມຄົນອື່ນບໍ່ໄດ້ເດ້ພີ່ນ້ອງ. ງານຂອງເຮົາມີປະຈຳຂອງເຮົາ ເຮົາກໍເຮັດຂອງເຮົາປະຈຳຂອງເຮົານັ້ນລະ. ເຫັນເຂົາປູກຢາງໄດ້ລາຍໄດ້ດີ ກໍໄປປູກຢາງ ພໍໄດ້ຜົນຜະລິດມາ ຢາງລາຄາບໍ່ດີ ເຫັນເຂົາປູກແນວຫຍັງກໍເຮັດນຳເຂົາໄປ ຕາມຊາວບ້ານແລ່ນວິ່ງເຕັ້ນຕາມເຂົານັ້ນ ມັນກໍບໍ່ໄຫວກັນພີ່ນ້ອງ. ອັນນັ້ນຄືບໍ່ທັນເຂົາເທື່ອດອກ. ເຮົາຕ້ອງເຮັດໃນຈຸດທີ່ເຮົາມັກ ລາຍໄດ້ມັນກໍໄດ້ມາຄືກັນເບິດນັ້ນລະພີ່ນ້ອງ. ອາຊີບຫຍັງກໍໄດ້ມາກິນຄືກັນ ລາຍໄດ້ກໍບໍ່ຂາດສາຍດອກ. ຜູ້ໃດກໍຕ້ອງການເງິນຄືກັນນະພີ່ນ້ອງ ຕ້ອງການເງິນເບິດທຸກຄົນນັ້ນລະ. ແຕ່ວ່າວິຖີຊີວິດແບບໃດຊິເຮັດໃຫ້ໄດ້ເງິນໄວຂຶ້ນຈັ່ງຊີ້ນະ ໄດ້ງານ ເຮັດຈັ່ງໃດກໍໄດ້ໃຫ້ມີອາຊີບທີ່ເບົາຂຶ້ນ ແລ້ວກໍໃຫ້ມີເງິນໄດ້ໄວຂຶ້ນ. ຜົນຜະລິດອີ່ຫຍັງທີ່ວ່າໃຫ້ມັນຖືກກົດໝາຍນະພີ່ນ້ອງ. ສິ່ງໃດຜິດກົດໝາຍຢ່າໄປເຮັດເດັດຂາດນະພີ່ນ້ອງ ມັນບໍ່ແມ່ນແນວ. ຊື່ສັດ ປະຢັດ ອົດທົນ ຢູ່ໄດ້ພີ່ນ້ອງ ໂລກນີ້ ຢ່າມີເລື່ອງມີຄວາມກັບໃຜ ໃຫ້ຢູ່ເມາະໆແມະໆຕາມອາຊີບຂອງຕົວເຈົ້າຂອງຫັ້ນລະ ແລ້ວທ່ານຊິຢູ່ມີຄວາມສຸກ. ຢ່າໄປໂລບໂກດຫຼົງ ຢ່າໄປໂລບມາກ ຢ່າໄປຢາກໄດ້ມາກ ມັນຊິເປັນທຸກໃຈພີ່ນ້ອງ. ໃຫ້ຢູ່ນິ່ງໆ ໃຫ້ໄປເລື້ອຍໆ ຫາໄດ້ມາ ຢາກໄດ້ຫຍັງຈັ່ງໄປຊື້ເອົາຊີ້ນະ. ຢ່າໄປເປັນໜີ້ເປັນສິນ ຢ່າໄປທະເຍີທະຍານ ຢ່າໄປໃຈຮ້ອນອອກ ຮ້ອນອອກລົນ ຢ່າໄປຮ້ອນລົນໃນໃຈເຈົ້າຂອງ ມັນຊິກາຍເປັນທຸກຕະຫຼອດປີຕະຫຼອດຊາດໄປເດ້ພີ່ນ້ອງ ຈົນຕາຍເດ້ພີ່ນ້ອງ. ໂອ້ຍ ຜິດ ເວົ້າ ຂໍໂທດຫຼາຍໆ ຈົນຕຸຍເລີຍພີ່ນ້ອງ. ຖ້າເກີດເຮົາຄິດຫຼາຍມາກມາຍເກີນເຫດນະ ໃຫ້ເຮົາໄປພໍພຽງ ເຮົາໄປດີໆ ເຮັດງານໄປດີໆ ເຮັດມາໆແມະໆໄປ ໄດ້ມາຫາກິນໄປຈັ່ງຊີ້ນະ. ເພາະວ່າສະຫຼຸບແລ້ວມັນກໍບໍ່ມີຜູ້ໃດເອົາໄປໄດ້ດອກ ເງິນຄຳກຳແກ້ວ ລວຍມະຫາສານແບບໃດກໍຕາມ ເຈົ້າຊິເຮັດມາຖືກວິທີແບບໃດກໍຕາມ ໄດ້ເງິນມາຫຼາຍມະຫາສານກໍຕາມ ຜົນສຸດທ້າຍກໍຊື້ລົມຫາຍໃຈບໍ່ໄດ້ພີ່ນ້ອງ. ລົມຫາຍໃຈມີຄ່າທີ່ສຸດໃນໂລກເລີຍ ສຳລັບໄທຜົມນີ້ ແຕ່ໄທຜູ້ອື່ນບໍ່ຮູ້ນະ. ຜົມຢາກມີລົມຫາຍໃຈ ສິ່ງດຽວທີ່ຜົມຕ້ອງການນະພີ່ນ້ອງ. ນອກນັ້ນຄືວັດຖຸ